ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। Welcome to Odia Blogger Kiran channel. ଆଜି ମୁଁ ଆପଣମାନଙ୍କୁ ଗୁଟେ ହେଲ୍ଦି, ଟେଷ୍ଟି, ବହୁତ ହି ୟମ୍ମି ବ୍ରେକଫାଷ୍ଟ ଦେଖଉଛେଁ। ଆପଣମାନେ ତାକୁ ସକାଳୁ ବି କରିପାରବେ ଆଉ ସନ୍ଧ୍ୟାରେ ବି କରିପାରବେ, ଯୋଉଟାକି ବହୁତ ହି ହେଲ୍ଦି ଆଏ ଆଉ ବହୁତ ହି ଟେଷ୍ଟି ଆଏ। ତ ଚାଲୁନ୍ ବନାମା ଆମେ ଗୁଟେ ହେଲ୍ଦି ବ୍ରେକଫାଷ୍ଟ, ଯୋଉଟାକି ଆପଣମାନେ ଗୁଟେ ଗୁଟେ ଜିନିଷ ମୁଁ ରଖୁଛେଁ, ଆପଣମାନେ ସେ ଭିତରୁ ଜାଣିପାରୁଥିବେ, ଯୋଉଟାକି ଆମର ଲୋକାଲ୍ ଲାଙ୍ଗୁଏଜରେ ଆମେ ମାନେ କହୁଛାଁ ସ୍ୟାଣ୍ଡୱିଚ୍। ତ ମୁଁ ଗୁଟେ ବ୍ରେଡ୍ ଆନିକରି ସ୍ଲାଇସ୍ରେ ରଖିଦେଲି କିଛି ଆଳୁ, ଆଳୁ ଉପରେ ଟମାଟର, ପିଆଜ ଆଉ କାକୁଡ଼ି ରଖିଦେଲି। ଆପଣମାନେ ଗାଜର ବି ରଖିପାରବେ ଆଉ ପତ୍ତା କୋବି ଯୋଉଟା କହୁଛା, ବନ୍ଧାକୋବି, ତାର ପତ୍ରକୁ ବି ରଖିପାରବେ କାଟିକିରି, ଯୋଉଟାକି ବହୁତ ହି ଭଲ ଲାଗେ। ଧନିଆ ପତ୍ର ବି ଦେଇପାରବେ। ତ ଦେଖୁନ୍, ମୁଁ ଏଇଟା ଅଲରେଡ଼ି ସବୁ ସେଟ୍ କରିକି ରଖିଥିଲି ଆଗରୁ। ଆଉ ଗୁଟେ ସ୍ୟାଣ୍ଡୱିଚ୍ ମେକର୍, ମୁଁ ତ ନର୍ମାଲ୍ ସ୍ୟାଣ୍ଡୱିଚ୍ ମେକର୍ ରଖିଛେଁ, ଯୋଉଟାକି ଆପଣମାନେ ଦେଖିଲେ। ଆଉ ଏଇଟା ଗ୍ୟାସ୍ରେ କଲାଟା, ତ ଆପଣମାନେ ଇଲେକ୍ଟ୍ରୋନିକ୍ସ ବାଲା ବି ୟୁଜ୍ କରିପାରବେ ଆଉ ମୋର୍ ବାଗି ନର୍ମାଲ୍ ବି ୟୁଜ୍ କରିପାରବେ। ତ ଦେଖୁନ୍, ମୁଁ କେନ୍ତେ ଭାବରେ ବନଉଛେଁ। କିଛି ବି ମାନେ ଅଧିକା ଜିନିଷ ନୁହେଁ। ବ୍ରେଡ୍ ଆଣବେ, ୱିଥ୍ ଆପଣମାନେ ବଟର୍ ଦେଲେ ବଟର୍ ଦେବେ, ଆଉ ଯଦି ନାଇଁ ବି ଦେବେ ବଟର୍, ତ ଅଏଲ୍ ଟିକେ ଦେଇଦେବେ। ଆଉ ଯଦି ବି ସେଟା ବି ପସନ୍ଦ ନାଇଁ କରବା, ତ ଆପଣମାନେ ନର୍ମାଲ୍ ବି କରିପାରବେ। କେନ୍ତା ବେଲେ ଏଟା ନନ୍ଷ୍ଟିକ୍ ଟାଇପ୍ର ଆଏ, ଆଉ ନନ୍ଷ୍ଟିକ୍ ତ କୁହାଯାଇ ନାଇଁ ପାରେ, ସେ କଲର୍ ସେ କୋଟେଡ୍ ଟାଇପ୍ର ବି ନୁହେଁ, ସେନ୍ତା ମାନେ ଆଇରନ୍ ଟାଇପ୍ର ଆଏ, ଯୋଉଟାକି ବହୁତ ହି ମାନେ ହେନ୍ତା ଖରାପ ବି ନୁହେଁ, ଖାଦ୍ୟ ସାଙ୍ଗରେ ପଳେଇ ଆସବେ କ'ଣ ଆଏ। ତ ନନ୍ଷ୍ଟିକ୍ ବୋଲକେ ଜଣା ପଡୁଛି, କିନ୍ତୁ ନନ୍ଷ୍ଟିକ୍ର ନୁହେଁ ଆଏ। ତ ଦେଖୁନ୍, ମୁଁ ଏଇଟା ସାଇଜ୍ କରିକି ରଖିଦେଲି। ଆଉ ବହୁତ ହି ଇଜି ଭାବରେ ଆପଣମାନେ ମାନେ ଛୋଟ ଛୁଆଠୁ ଆରମ୍ଭ କରିକି ବଡ଼ ପର୍ଯ୍ୟନ୍ତ, ମାନେ ଛୁଆଠୁ ଆରମ୍ଭ କରି ବୁଢ଼ା ପର୍ଯ୍ୟନ୍ତ ସମସ୍ତେ ଏଇ ସ୍ୟାଣ୍ଡୱିଚ୍କେ ପସନ୍ଦ କରବେ, ଯୋଉଟାକି ର ସ୍ୟାଣ୍ଡୱିଚ୍। ଆଉ ମୁଁ ର ସ୍ୟାଣ୍ଡୱିଚ୍ ହିଁ ବନେଇଛେଁ। ଆଉ ବି କେତେଟା ଜିନିଷ ଆପଣମାନେ ଆଡ଼୍ କରିବେ, ଯେନ୍ତାକି ଗାଜର ଆଉ ସିମଲା ମିର୍ଚ, ସବୁ କିଛି ଆଡ଼୍ କରିପାରବେ ଆପଣମାନେ। ଯୋଉଟା ମୋର୍ ପାଖରେ ଥିଲା, ସେ ସବୁ ଜିନିଷ ମୁଁ ଦେଇକିରି ବନେଇଛେଁ। ଆଉ ମାର୍କେଟ ତ ଯାଇ ନାଇଁ ପାରି, ଆଉ ଥରେ ମୁଁ ବହୁତ ହି ଭଲସେ ପନିର ସ୍ୟାଣ୍ଡୱିଚ୍ ବି, ଚିଜ୍ ସ୍ୟାଣ୍ଡୱିଚ୍ ବି ଯଦି ଆପଣମାନଙ୍କୁ ଦରକାର ବେଲେ ମୁଁ ବନେଇକି ଆପଣମାନଙ୍କୁ ଦେଖାବି। ଆଉ ଦେଖୁନ୍, ମୁଁ ଏଇଟା ର ସ୍ୟାଣ୍ଡୱିଚ୍ ବନେଇଛେଁ। ଆଉ ପ୍ଲସ୍ ମୋର୍ ଘରେ ଯୋଉଟା ଆଭେଲେବଲ୍ ଥିଲା, ମାନେ ଟମାଟୋ ହେଲା, ପିଆଜ ହେଲା, କାକୁଡ଼ି ହେଲା, ସେ ସବୁ ଜିନିଷକୁ ନେଇକି ବାସ୍ 2 ମିନିଟ୍ସରେ ଆମର୍ ସ୍ୟାଣ୍ଡୱିଚ୍ ରେଡ଼ି। ଆଉ ବହୁତ ହି ଜଲ୍ଦି ହେଇପାରବ। ଆଉ ଏଇଟା ଦେହ ପକ୍ଷେ ବି କିଛି ଖରାପ ନୁହେଁ। ଆପଣମାନେ ଯଦି ଇ ବ୍ରେଡ୍ ୟୁଜ୍ ନାଇଁ କରବା, ତ ବ୍ରାଉନ୍ ବ୍ରେଡ୍ ବି ୟୁଜ୍ କରିପାରବେ। ବ୍ରାଉନ୍ ବ୍ରେଡ୍ ବି କିଛି ଖରାପ ନୁହେଁ, ସେଟା ବି ୟୁଜ୍ କରିପାରବେ। ଆଉ ବଟର୍ ଜାଗାରେ ରିଫାଇନ୍ ଅଏଲ୍ ବି ୟୁଜ୍ କରିପାରବେ। ଯଦି ଦୁଇଟା ସ୍କିପ୍ କରିଦେଲେ, କିଛି ଶୁଖାଟା ବି କରିପାରବେ, କିଛି ଅସୁବିଧା ନାଇଁ। ଆପଣମାନେ ଯୋଉ ହିସାବରେ ତା ସାଙ୍ଗରେ ଗୁଟେ ୟମ୍ମି ଚଟନି ବନାବେ, ଯୋଉଟାକି ମୁଁ ଆପଣମାନଙ୍କୁ କହିଦେଉଛେଁ। ଆଉ ତାର୍ ରେସିପିଟା ମୁଁ ନାଇଁ ଦେଇ ସେୟାର କରି ଆପଣମାନଙ୍କୁ, ତ ଜାଣିଥିବେ ବୋଲିକିରି। ଧନିଆ ପତ୍ର, ଅଦା ଆଉ ରସୁଣ ଟିକେ ଅଧିକା, କଞ୍ଚା ଲଙ୍କା, ଆଉ ଆପଣମାନେ କରି ଲିଭ୍ସ ନେଇପାରବେ, ନହେଲେ ଧନିଆ ପତ୍ର। ଏତାକୁ ନେଇକିରି ଗ୍ରାଇଣ୍ଡିଙ୍ଗ କରିଦେବେ, ଟିକେ ଲୁଣ ଦେଇଦେବେ, ଆଉ ତାକୁ କଞ୍ଚା ଲଙ୍କା ଟିକେ ଦେଇକିରି, ମାନେ ଯେ ଯେତେ ପରିମାଣରେ ରାଗ ଖାଇବ ସେ ପରିମାଣରେ ବନାବେ। ପ୍ଲସ୍ ଆପଣମାନେ ନଡ଼ିଆ ଚଟନି କରିପାରବେ, ଟମାଟୋ ସସ୍ ସାଙ୍ଗରେ ଖାଇପାରବେ। ଆଉ ଯଦି ଆପଣମାନଙ୍କର ତିନିଟା ବି ଚଟନି ଆଭେଲେବଲ୍ ଅଛି, ଟମାଟୋ ସସ୍ ସାଙ୍ଗରେ ଆମର ନଡ଼ିଆ ଚଟନି ଆଉ ଗ୍ରୀନ୍ ଚଟନି ବି ଆଭେଲେବଲ୍ ଅଛି, ତ ମାନେ ଚାନ୍ଦି ହି ଚାନ୍ଦି ଆଏ, ବହୁତ ହି ଟେଷ୍ଟି ଲାଗବ। ଆଉ ବିଶ୍ୱାସ ନାଇଁ କରବେ, ମୁଁ ଯେତେବେଳେ ଭୁବନେଶ୍ୱରରେ ରହୁଥିଲି ଆଉ ପଢ଼ୁଥିଲି, ସେତେବେଳେ ମୋତେ ଏ ସ୍ୟାଣ୍ଡୱିଚଟା ବହୁତ ଭଲ ଲାଗିଥିଲା। ଆଉ ସେତେବେଳେ ମୁଁ ମାନେ ଯାଏଁ ଠେଲାକୁ ଆଉ ଖାଏଁ, ତ ସେତେବେଳେ ତାଙ୍କର ପ୍ରୋସିଜର୍ ଗୁଡ଼ାକ ମୁଁ ଦେଖୁଥିଲି, ସେମାନେ କେନ୍ତେ ବନଉଛନ୍। ଆଉ ଟୋଟାଲି ମୁଁ ନାଇଁ ଜାନିଥାଇ କି ସ୍ୟାଣ୍ଡୱିଚ୍ ଇ ଟାଇପ୍ର ବନା ହୁଏ। ତାଙ୍କୁ ଦେଖି ଦେଖି ମୁଁ ବି ଶିଖିଗଲି ଆଉ ମୋତେ ବହୁତ ଭଲ ଲାଗଲା। ତ ସ୍ୟାଣ୍ଡୱିଚ୍ ମେକର୍ଟା ମୁଁ କିଣିଥିଲି ସେଠାନୁ, ଆଉ ସେ ଦିନଠାନୁ ମୁଁ ସ୍ୟାଣ୍ଡୱିଚଟା ବହୁତ ପସନ୍ଦ ଲାଗେ ମୋତେ, ଆଉ ଘରେ ବନେଇକି ପ୍ରାୟ ଟାଇମ୍ ମୁଁ ଖାଏଁ। ତ ଏଇଟା ବହୁତ ଦିନ ପରେ ମୁଁ ସ୍ୟାଣ୍ଡୱିଚଟା ବନାଲି, କେନ୍ତା ବେଲେ ସ୍ୟାଣ୍ଡୱିଚଟା ଘରେ ଛାଡ଼ି ଦେଇଥିଲି। ଆମେ ତ ଏବେ ଜେକେରେ ରହିବା ପରେ, ଜେକେରେ ହିଁ ଥିଲା, ଜୟପୁର ମୁଁ ନେଇକି ନାଇଁ ଯାଇଥାଇ, ତ ସେନେ ବନେଇକିରି ମୁଁ ଆପଣମାନଙ୍କୁ ଦେଖେଇ ନାଇଁ ପାରିଲି। ତ ଜେକେ ଯେତେବେଳେ ଆସିଲି, ମୁଁ ଆପଣମାନଙ୍କୁ ସ୍ୟାଣ୍ଡୱିଚ୍ ମେକର୍ରେ ସ୍ୟାଣ୍ଡୱିଚ୍ କରିକି ଏଇଟା ସେୟାର କରୁଛେଁ। ତ ଗରମ ଅଛି, ଆପଣମାନେ ତାକୁ ଚାର୍ ପିସ୍ରେ, ମାନେ ଯେ ଯେନ୍ତା ପସନ୍ଦ କରିପାରିଲା, ଫୋର୍ ପିସେସ୍ କରିଦେଲେ କ'ଣ କି ଖାଇପାରିବେ ସହଜରେ ଆପଣମାନେ, ପିଲାମାନେ ବି ଖାଇପାରିବେ, ବୁଢ଼ାମାନେ ବି ଖାଇପାରିବେ, ୟଙ୍ଗ ଏଜ୍ର ଲୋକମାନେ ବି ଖାଇପାରିବେ। ମୋର୍ ପାଖରେ ମୁଁ ଖାଲି ଗ୍ରୀନ୍ ଚଟନିଟା ବନେଇଥିଲି ଆଉ ଏନ୍ତା ଭାବରେ ସଜେଇଦେଲି। ତ ଆପଣମାନେ କହୁନ୍ କେନ୍। ଆଉ ଟିକେ ଏକ୍ସଟ୍ରା ଚଟନି ହେଇଥିଲେ, ନଡ଼ିଆ ଚଟନି ହେଇଥିଲେ ବହୁତ ଭଲ ଲାଗିଥିତା। କିନ୍ତୁ ଆଉ ଥରେ କଲେ ଫେର୍ ଆପଣମାନଙ୍କୁ ଦେଖାବି। ଆପଣମାନେ ନିଶ୍ଚିତ ଭାବରେ କମେଣ୍ଟ କରୁନ୍ କି ମୋର୍ ସ୍ୟାଣ୍ଡୱିଚ୍ ଆପଣମାନଙ୍କୁ କେନ୍ତା ଲାଗଲା।